ເພິ່ນວ່າຄົວແບບນີ້ 40-50 ປີກ່ອນເນາະ ຢູ່ອີສານກໍເປັນແບບນີ້ແຫຼະ ເພິ່ນວ່າ ພາກັນນຳໃຊ້ແບບນີ້ເນາະ ພີ່ນ້ອງເນາະ. ເພິ່ນພາກັນເຮັດແບບນີ້ເນາະ ປະຍຸກໃຊ້ເບິ່ງນະ ພີ່ນ້ອງຄັບ. ເພິ່ນເອົາໄມ້ແປ້ນເນາະ ມາແອ້ມຂ້າງໆ ແລ້ວກໍພູນດິນຂຶ້ນ ເອົາດິນມາໃສ່ ເພື່ອບໍ່ໃຫ້ໄຟລຸກລາມບໍ ຫຼືຈັ່ງໃດເນາະ. ເບິ່ງຕາມຄວາມເຂົ້າໃຈເດີພີ່ນ້ອງເດີ. ນີ້ກໍເປັນເຮືອນຄົວເນາະ ພີ່ນ້ອງເອີຍ ເຮືອນຄົວເຮືອນໄຟ ບ້ານເພິ່ນເອີ້ນ ເປັນລັກສະນະແບບນີ້. ເຮົາກໍໄດ້ມາໃຫ້ໄດ້ເບິ່ງນຳກັນເນາະ. ເຕົາກໍເປັນເຕົາປະຍຸກ ໂຄດເທ່ພີ່ນ້ອງເອີຍ ເຕົາປະຍຸກເນາະ. ເຫັນສະພາບອ້າຍແລ້ວແມ່ນບໍ່ ເພິ່ນວ່າເນາະ. ມັນຈະເປັນເຮືອນຄົວເຮືອນຫຍັງ ແລ້ວກໍເປັນເລົ້າເຂົ້າທາງນີ້ເນາະ ເປັນເລົ້າເຂົ້າ ເກັບນັ້ນເກັບນີ້ໄວ້ ພີ່ນ້ອງເອີຍ. 40 ປີກ່ອນ 50 ປີກ່ອນເນາະ ທາງອີສານເພິ່ນວ່າ ເພິ່ນກໍນຳໃຊ້ແບບນີ້ ເຮັດແບບນີ້ແຫຼະ ແຕ່ພໍ່ແຕ່ແມ່ເພິ່ນ ເພິ່ນວ່າ ເພິ່ນກໍເຮັດແບບນີ້ເນາະ ພີ່ນ້ອງເນາະ ດັງຟືນດັງໄຟແບບນີ້ແຫຼະ. ຕູ້ກັບເຂົ້າກັບນ້ຳ ພີ່ນ້ອງເອີຍ ເຮືອນຄົວເນາະ. ອັນນີ້ກໍເປັນເລົ້າເຂົ້າ ມື້ນີ້ແດດອອກຈັກໜ້ອຍ. ເຄື່ອງປັ່ນນ້ຳບັດນີ້ ອັນນີ້ເລົ້າ ເລົ້າເຂົາເຈົ້າແອ້ມຢ່າງດີເດ້. ອັນນີ້ຕົ້ນໝາກມ່ວງ ຮົ່ມພໍດີເລີຍ ຮົ່ມດີຫຼາຍເນາະແຖວນີ້ ແຕ່ວ່າອາກາດກໍປອດໂປ່ງ ມັນຢູ່ນອກໝູ່ພີ່ນ້ອງ ພູເຂົາປ່າດົງທາງພຸ້ນ. ດຽວຈັກໜ້ອຍຊິອອກໄປປະນາມເນາະພີ່ນ້ອງເນາະ ຫາຊື້ສິ່ງຊື້ຂອງ. ນີ້ລົດກະ ໂອ້ 5 ປີແລ້ວ 4 ປີ 5 ປີ ລົດຄັນນີ້ທີ່ນຳໃຊ້ເນາະ. ພີ່ນ້ອງເຄີຍເຫັນນ້ຳສ້າງນີ້ບໍ່? ສ່ວນໜ້ອຍເດ້ຊິຮູ້ ເບິ່ງນີ້ພີ່ນ້ອງ ນ້ຳສ້າງ ນ້ຳສ້າງເຈາະ ຂຸດເນາະ ເຂົາເອີ້ນຂຸດນີ້. ໂອ້ ຫາເບິ່ງຍາກເດີພີ່ນ້ອງເອີຍ ນອກຈາກທາງຕົວເມືອງອີ່ຫຼີຊິມີແບບນີ້ເນາະພີ່ນ້ອງເນາະ. ອັນນີ້ເຂົາເຈົ້າເຈາະຂຸດເນາະ ຂຸດນ້ຳສ້າງ 40-50 ປີ ທາງອີສານເພິ່ນກໍເຮັດແບບນີ້ແຫຼະພີ່ນ້ອງ ເພິ່ນວ່າເນາະ ຫຼາຍໆຄົນ ເພື່ອຊິຂຸດໄດ້ແຕ່ລະສ້າງເດ້ພີ່ນ້ອງເອີຍ. ໂອ້ ແຕ່ລະເຮືອນ ແຕ່ລະເຮືອນເພິ່ນກໍຊິມີແບບນີ້ເນາະພີ່ນ້ອງເນາະ ຂຸດນ້ຳສ້າງແບບນີ້ ຍັງບໍ່ທັນມີເຈາະບາດານແບບໃສ່ໄດ ໄດປັ່ນນ້ຳຂຶ້ນມານະພີ່ນ້ອງເນາະ. ທາງນີ້ບໍ່ທັນມີເນາະ ມີແຕ່ເຈາະແບບນີ້ ມີແຕ່ຂຸດແບບນີ້ເລີຍເນາະ ເພາະບ້ານເພິ່ນນ້ຳມັນຫາງ່າຍເນາະ ນ້ຳມັນຫາງ່າຍ ເຈາະບາດໃດກໍມີນ້ຳໂລດເນາະ. ເບິ່ງຕິພີ່ນ້ອງ ກຸ້ມແລ້ງກຸ້ມປີ ກຸ້ມຝົນອີກ ຍາມຝົນກໍຊິມີນ້ຳຝົນມາເພີ່ມມາເຕີມກັນເນາະ ມັນກໍຊິຫຼາຍຂຶ້ນ. ແລ້ວກໍທາງໃນໝູ່ບ້ານເນາະພີ່ນ້ອງເນາະ. ອາກາດຮົ່ມລື່ນຢູ່ມື້ນີ້ ມີແດດຈັກໜ້ອຍເນາະ. ເມື່ອວານນີ້ໜາວ ເມື່ອວານມັນຝົນຕົກອີກ. ເຂົາເຈົ້າກໍຊິເອົາໄມ້ແອ້ມເດ້ພີ່ນ້ອງເອີຍ ໄມ້ແອ້ມກັນເຈື່ອນ ແຕ່ມັນກໍຊິເຈື່ອນແຫຼະ ນ້ຳກໍຊິເຫຼືອບໍ່ຫຼາຍແລ້ວພີ່ນ້ອງເອີຍນະ. ມັນຄ່ອຍໆອອກ ນອກຈາກເຮື້ໄມ້ເນາະພີ່ນ້ອງເນາະ ຈົກເຮື້ໄມ້ ແລ້ວກໍໄມ້ກັນເຈື່ອນ ແອ້ມດິນໄວ້ ບໍ່ໃຫ້ມັນເຈື່ອນ ບໍ່ໃຫ້ດິນມັນທັບຖົມລົງລຸ່ມເນາະ. ອັນນີ້ເຂົາເຈົ້າປະຍຸກສ້າງໃຊ້ ນຳໃຊ້ເນາະພີ່ນ້ອງເນາະ ແຕ່ພໍ່ແຕ່ແມ່ເພິ່ນພາເຮັດພາທຳ. ອັນນີ້ກໍເປັນຫຼັງບ້ານ ອັນນີ້ກໍໄມ້ຂົນມາຈາກດົງເນາະພີ່ນ້ອງເນາະ. ສວນທາງນັ້ນກໍໄດ້ ມີຄອກແບ້ຄອກເກົາເນາະພີ່ນ້ອງເນາະ. ເບິ່ງອາກາດ ອາກາດດີຫຼາຍຢູ່ບ້ານເຮົາ ໂອເຄຢູ່ພີ່ນ້ອງເອີຍ. ໝາກອີ່ຫຍັງລະນີ້ ເຮືອນເຂົາເຈົ້າກໍຍ້າຍອອກໄປຕາມຫົນທາງນະພີ່ນ້ອງເອີຍ ຍ້າຍໄປ ຍ້າຍໄປເລື້ອຍໆ. ອັນນີ້ກໍເປັນຫົນທາງທ່ຽວບ້ານ ທາງທ່ຽວເຂົ້າໃນບ້ານເນາະ. ຍາມຝົນກໍ ໂອ້ຍ ທ່ຽວຍາກຫຼາຍ ມັນມື່ນ ໜຽວຫຼາຍເນາະ. ເຮືອນຄົນກໍຊິຍ້າຍອອກໄປຢູ່ຕາມນອກໆ ຍ້າຍໄປເລື້ອຍໆແຫຼະ. ບາງຄົນມີເງິນມີຄຳກໍອອກໄປຢູ່ສັນໂດດຈັກໜ້ອຍເນາະ ອອກໄປຢູ່ທາງພວກປຸກສ້າງ ແຕ່ວ່າບ້ານເພິ່ນເມືອງເພິ່ນເນາະ ພີ່ນ້ອງເນາະ ຍັງເປັນຢູ່ແບບເກົ່າໆເນາະ ຍັງເປັນນຳໃຊ້ໄມ້ເປັນຫຼັກເນາະ. ຄືເຮັດຮົ້ວເຮັດຫຍັງກໍຕ້ອງໄມ້ເນາະ ນຳໃຊ້ໄມ້ເປັນຫຼັກ. ເນາະ ຫຼັກລູກຕັ້ງກໍເປັນໄມ້ ເຂົາເຈົ້າຕັດມາໄວ້ຢູ່ທາງພຸ້ນເນາະ ພີ່ນ້ອງເນາະ. ດິນບ້ານເຂົາເຈົ້າບໍ່ທັນເປັນລາຄາປານໃດ ແຕ່ວ່າ ໂອ້ ທາງໄທນີ້ລາຄາແພງຄັກເດ້ນີ້ ໃນເຂດອ້ອມແອ້ມນີ້. ດຽວຍ່າງຂ້າມໄປເບິ່ງທາງນັ້ນ. ນີ້ຫຼັກລູກຕັ້ງພີ່ນ້ອງ ຫຼັກລູກຕັ້ງໄມ້ແດງເດ້. ເສົາບັດນີ້ ເສົາໄມ້ແດງໃຫຍ່ໆນີ້ ໄມ້ແດງເດ້ພີ່ນ້ອງ ໄມ້ແດງຄັກໆ ນຳໃຊ້ຄັກເລີຍເດ້ນີ້. ເອົາໄປເຮັດເສົາຖຽງເນາະ ເຮັດເສົາໂຊໜ້າບ້ານກໍໄດ້ ງາມຄັກເນາະ. ລົງສີສະແລັກຈັກໜ້ອຍນະພີ່ນ້ອງເນາະ. ເບິ່ງແລະເຮືອນຊານບ້ານເພິ່ນກໍ ໃນເຮືອນປະຍຸກໃໝ່ ອັນນີ້ກໍ່ອິດບລັອກເນາະພີ່ນ້ອງເນາະ ມຸງກະເບື້ອງ. ດຽວນີ້ມີແຕ່ເຮືອນແບບນີ້ແຫຼະເນາະ ທີ່ເຮັດໃໝ່ ເຂົາເຈົ້າພາກັນນຳໃຊ້ແບບນີ້ແຫຼະສ່ວນຫຼາຍ. ເບິ່ງເອົາພີ່ນ້ອງ ບ້ານເຮົາເບິ່ງງ່າຍໆ ຄວາມວ່າເປັນບ້ານເຮົາ ເປັນລາວບ້ານເຮົາເນາະ ເບິ່ງຕົ້ນໄມ້ໃບຫຍ້າໃນໜ້າບ້ານ ເຂົາເຈົ້າຊິມັກປູກຕົ້ນງິ້ວໃສ່ໜ້າເຮືອນໜ້າຊານເນາະ. ມັກປູກຕົ້ນງິ້ວ ຊິມີຕົ້ນງິ້ວຢູ່ໜ້າເຮືອນ ມີຕົ້ນໝາກລຳຍອກລຳໄຍ ຕົ້ນໝາກໄມ້ຢູ່ໜ້າບ້ານນະ. ກໍໄຜ່ແດ່ບໍ ຕົ້ນວິກແດ່ ເຫັນບໍ່ພີ່ນ້ອງ ເບິ່ງ ອອກຍ່າງໄປເບິ່ງຖະໜົນຫົນທາງຕອນນີ້ ບ້ານເຮົາມັນເບິ່ງງ່າຍໆ ເວົ້າແລ້ວຄືຄວາມຈະເລີນກໍບໍ່ທັນເຂົ້າມາຮອດພີ່ນ້ອງຄັບ. ໂອ້ຍ ນີ້ໆ ມາເບິ່ງອັນນີ້ ເຂົາເຈົ້າຂຸດນ້ຳສ້າງໃໝ່ນີ້ພີ່ນ້ອງ. ໂອ້ຍ ເຂົາຂຸດນ້ຳສ້າງໃໝ່ເດ້ນີ້ ຄັກອີ່ຫຼີພຸ້ນ. ແຕ່ວ່າເພື່ອຊິຮອດພໍ່ນ້ຳເດ້ນີ້ ຫຼາຍເມັດຢູ່ດອກເນາະ. ບ້ານເຮົາມັນເບິ່ງບໍ່ຍາກ ນີ້ຫົນທາງບ້ານເຮົາ. ນີ້ເຫັນສະພາບທາງເຂົ້າບ້ານອ້າຍແລ້ວແມ່ນບໍ່? ນີ້ແຫຼະພີ່ນ້ອງເອີຍ. ອັນນີ້ກໍທາງເຂົ້າມາເນາະ ເຂົ້າມາບ້ານ ທາງໃນໝູ່ບ້ານ ເຂົ້າໄປຈັ່ງຊີ້ເນາະ. ທາງຊ້າຍໄປທາງພຸ້ນກໍເປັນພູເຂົາ ໂອ້ ເປັນເຂົາຜາຊ້ອນກັນທາງພຸ້ນ ຫຼາຍໝູ່ບ້ານເດ້. ກະທີ່ເຂົາເຈົ້າຢູ່ຊອກຫຼີກ ບາງບ່ອນກໍໄຟຟ້າເຂົ້າບໍ່ທັນຮອດເນາະ ຢູ່ແບບຕາມຊົນນະບົດ ຫາຢູ່ຫາກິນ ລ່າສັດເນາະ ປູກຝັງລ້ຽງສັດເນາະ ລ້ຽງຫັ້ນໜ້ອຍເນາະພີ່ນ້ອງເນາະ ສ່ວນມາກຫາລ່າກິນເນາະ. ນີ້ແຫຼະຫົນທາງເຂົ້າບ້ານອ້າຍເນາະພີ່ນ້ອງເນາະ. ມັນບໍ່ຍາກດອກ ຄວາມເປັນບ້ານເຮົາມັນມີແບບນີ້ແຫຼະເນາະພີ່ນ້ອງເນາະ. ບ້ານເຮົາກໍສ່ຳບ້ານເຮົາ ເບິ່ງງ່າຍໆ ເບິ່ງຕົ້ນບັກງິ້ວນີ້. ແຕ່ວ່າດຽວນີ້ທາງໄທກໍຫາເບິ່ງຍາກແລ້ວ ນອກຈາກຊົນນະບົດອີ່ຫຼີເນາະ ແຖວເຂດບ້ານບ່າວກ້ອງນີ້ມີຢູ່ເນາະ ລັກສະນະແບບນີ້. ແຕ່ວ່າບາງເມືອງ ບາງຕົວແຂວງ ເຂົາເຈົ້າກໍປັບແກ້ໃຫ້ມັນຈະເລີນທັນສະໄໝ ມັນທັນໝູ່ເນາະພີ່ນ້ອງເນາະ. ບາງຕົວເມືອງ ບາງຕົວແຂວງກໍໄດ້. ເບິ່ງນົກໜູຍັງມີເດ້ພີ່ນ້ອງຄັບ. ນີ້ເຫັນບໍ່ ນົກບິນແຊວໆໆໆຢູ່ ຕົ້ນວິກຕົ້ນຫຍັງ ຫົນທອກຫົນທາງ. ກໍເປັນຫົນທາງດິນແດງຫັ້ນແຫຼະພີ່ນ້ອງ ດິນແດງປະສົມດິນດາກ ດິນແດງປະສົມດິນດາກປະສົມກັນເນາະ ພຸ້ນແຫຼະ. ຍາມຝົນຍາມຫຍັງມັນກໍຊິໜຽວຈັກໜ່ອຍເນາະ ແຕ່ວ່າເຮົາກໍນຳໃຊ້ຄ່ອຍໆໄປ ສັນຈອນຄ່ອຍໆໄປເນາະພີ່ນ້ອງເນາະ ເພາະວ່າເຂົາເຈົ້າກຳລັງພັດທະນາແຫຼະ. ດຽວຊິພາໄປເບິ່ງເນາະ ດຽວບໍ່ມື້ນີ້ກໍມື້ອື່ນເນາະ ຊິພາໄປເບິ່ງອັນຕົວທີ່ເຂົາເຈົ້າເຮັດເນາະ. ຄວາມຈະເລີນກຳລັງຊິແລ່ນເຂົ້າມາເນາະ ວ່າແລ້ວກໍໄດ້ ເຂົາເຈົ້າເຈາະທາງດຳເນາະພີ່ນ້ອງເນາະ. ອ້າວ ໂອເຄພີ່ນ້ອງເອີຍ.